ສະບາຍດີພີ່ນ້ອງ ສະບາຍດີຕອນເຊົ້າພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ບັນຍາກາດຕອນເຊົ້າ ອາກາດກໍເຢັນໆເດ້ພີ່ນ້ອງເອີຍ ເຢັນໆ. ຕື່ນເຊົ້າມາກໍເລາະສູດອາກາດບໍລິສຸດພີ່ນ້ອງເອີຍ. ມື້ນີ້ກໍເປັນມື້ວັນເສົາເນາະ ເດັກໆຢຸດຮຽນ ບໍ່ໄດ້ໄປໃສ ພໍ່ແມ່ກໍໄປປ່ອຍງົວລາວແລ້ວ ປ່ອຍງົວລາວໄປແລ້ວ ງົວລາວກໍແຊວໆຢູ່ ມີແຕ່ມັກໄປໝຸນຫົວເຂົາ ງົວກໍໄດ້. ຈັກຄຶ້ມ ຈັກມືດຄຶ້ມອີ່ສັງດອກ ຄຶ້ມລົມບໍ່ ຫຼືຄຶ້ມຫຍັງ? ວານບໍ່ໄດ້ເກືອປາເລີຍນະ ລືມນະ. ຄວາຍເຂົາກໍປ່ອຍແຕ່ເຊົ້າຂະໜາດພຸ້ນ ຫຼັງລຸນໆອອກມາກິນ. ຊ່ວງນີ້ກໍຍັງພໍໄດ້ເລັມເຟືອງເລັມຫຍ້າຢູ່ເນາະ ງົວຄວາຍກໍໄດ້. ເລັມເຟືອງເລັມຫຍ້າ. ເບິ່ງກໍໜໍ່ໄມ້ເຮົາກ່ອນເນາະ ອັບເດດແລ້ວມັນຈະເປັນແນວໃດ ມີອາການຫຍັງປ່ຽນໆຢູ່ບໍ່ ຫຼັງຈາກສຸມນ້ຳໄດ້ສອງມື້. ມັນກໍໄດ້ດູດນ້ຳຂຶ້ນຕາມຂໍ້ນະ. ມັນແຕກ ມັນຊິແຕກຕາມຂໍ້ມັນນັ້ນແຫຼະ. ຢູ່ນີ້ຄືວ່າມັນມີຫຍັງ ມັນມີໜໍ່ມັນ ອັນນີ້ຄືບໍ່ທັນພົ້ນຂຶ້ນມາ ນັ້ນແຫຼະ. ແໜງກໍຊິຍາວບໍ່ລະ ອໍ ຍາວບໍ່ ທາງເທິງກໍຍາວບໍ່ລະແໜງ. ມັນໄດ້ກິນນັ້ນ ກິນນ້ຳ ແໜງໜໍ່ໄມ້. ລໍລຸ້ນ ລໍລຸ້ນ ມັນຊິເປັນແນວໃດ ຊິອອກຢູ່ບໍ່? ອອກກໍໄດ້ນີ້ ມັນ ລໍລຸ້ນນຳກັນ. ສູບນ້ຳໃສ່ບັກຫຼາຍໆໜຶ່ງ ຍັງສຸມເບິດຢູ່ແຖວນີ້. ໄດ້ກິນນ້ຳ ມັນດູດຂຶ້ນມາເຫັນບໍ່? ມີໂລດ ແໜງນ້ອຍ. ລໍເບິ່ງ ລໍເບິ່ງ ແໜງນີ້ແຕກຂະຫຍະຢູ່ ແໜງນ້ອຍໆນະ. ແໜງນີ້ກໍໃຫຍ່ໄວອີ່ຫຼີ ພໍໄດ້ແກງຢູ່ບໍ່? ຕ້ອງໃຊ້ເວລາແດ່ແຫຼະພີ່ນ້ອງ ເພາະວ່າໜໍ່ໄມ້ເນາະ ມັນກໍເຕີບໂຕກໍຢາກຊ້າແດ່. ຄັນອອກກໍສະແດງວ່າປະສົບຄວາມສຳເລັດ ກໍຊິສູບນ້ຳໃສ່ຫຼາຍໆ ຄັນບໍ່ອອກກໍຖືວ່າເຈັງ. ເຂົ້າສວນພີ່ນ້ອງ ເກັບຜັກຊີໄປໃສ່ແກງຂຽດກ່ອນ ຂຽດລວກໄວ້ແຕ່ມື້ວານນີ້. ຢ່າງລະສາມສີ່ໄມ້ ເອົາໂລດ. ຜັກບົວເຮົາກະບໍ່ງາມ ພໍໄດ້ກິນຢູ່ພີ່ນ້ອງ ມັນກະ ມັນແຫ້ງ ມັນຕາຍໃບມັນ ມັນເຄັມ ຈັກເຄັມຫຍັງ ຄືວ່າໃສ່ຂີ້ໝູໜ້ອຍດຽວ ເຄັມຫຍັງ. ທົ່ວງາມຢູ່ເນາະ ທົ່ວບໍ່ ບໍ່ຫົດມັນແຫຼະ ບາງມື້ ນີ້ ນານນີ້ກໍຂຶ້ນມາຢູ່ນີ້ ໄຄແດ່ຢູ່ນານນີ້ ພໍໄດ້ເລັມຢູ່ ກໍຂຶ້ນມາ ໄດ້ເກັບແຈ່ວຢູ່ບໍ່ ກັບດິນກໍບໍ່ງາມເລີຍ ມັນແຫ້ງກະດະ ກະດະ ກະດະ ຜັກສະຫຼັດກໍ ຢູ່ ຜັກສະຫຼັດ ຢູ່ ຜັກເຫຼັ້ນ ຜັກງາມເລີຍ. ຕົວນີ້ເປັນດອກລະ ໝາກເຫຼັ້ນ ຢູ່ພື້ນຕູ້ ນີ້ຜັກຫອມປ້ອມກຳລັງ ແລ້ວກໍໃຫຍ່ໆ ຜັກຫອມປ້ອມ ຜັກຄືແບບວ່າເຕີບໂຕຊ້າແຮງອີ່ຫຼີເດ້ ເພື່ອມັນຊິອອກກໍບໍ່ແມ່ນງ່າຍໆ ອອກກໍບໍ່ໄດ້ ຈະອອກລົງ ມັນຊຸ່ມ ດອນຜັກກ່ອນ ຜັກຊີ ດອນຜັກຊີກ່ອນ ຖອນໄປເລີຍ ກຳລັງ ອັນປູກໄວ້ຊື່ໆໄດ໋ຜັກຊີ ພີ່ນ້ອງ ມາແລ້ວເຮົາບໍ່ໄດ້ກິນນະ ກະເຖົ້າຊື່ໆ ຖ້າມີຜູ້ໄດ້ກິນເນາະ ຫຼືວ່າຫວ່ານກໍຫວ່ານ ຜັກຊີນີ້ປູກງ່າຍສຸດແລ້ວ ເອົາໄປຖອນນານ ຜັກຫອມປ້ອມນີ້ກໍຫວ່ານແລ້ວຫວ່ານອີກ ຢູ່ສາມເທື່ອຫວ່ານຈັ່ງໄດ້ອອກນະ ຈົນເມື່ອຍຫວ່ານແລ້ວ ແຕງຄືຊິເຫັນ ແຕງກໍຕ້ອງແຕງ ແຕງກໍໄດ້ ຜັກກາດກໍປະສົມກັບຜັກຊີ ຈັກມາແຕ່ໃສໃນກໍໄດ້ ໂອ້ຍ ມານຳເຂົາ ປະສົມມານຳເຂົາ ເອົາບໍ່ ຜັກກາດໄປແກງໃສ່ ເອົາໂລດ ຊີ ຜັກສວນຄົວເຮົາກໍຫາກໍໄດ້ເລີ່ມເກັບກິນນີ້ແຫຼະພີ່ນ້ອງ ເພື່ອຊິໄດ້ກິນ. ຜັກເຈົ້າຂອງພູມໃຈເນາະ ຜັກອັນນີ້ຂ້ອຍຫາກະຟື້ນເລີຍ ຕົ້ນໝາກພິກຕົ້ນຫຍັງກະເດັດຍອດອອກແລ້ວພີ່ນ້ອງ ໃຫ້ມັນແຕກຂຶ້ນມາໃໝ່ເດ້ ມັນເລີ່ມແຕກຂຶ້ນມາແລ້ວ ນີ້ໆໆ ເລີ່ມແຕກຂຶ້ນມາແລ້ວ ຕາມຂໍ້ມັນນີ້ ມັນຊິອອກເປັນພຸ່ມເດ້ບາດນີ້ ແກງຂຽດນ້ອຍໜ້ອຍ ເຮັດວຽກລວມມື້ນີ້ ເຂົ້າແລ້ວຍັງເຮັດວຽກລວມອີກ. ກຳແພງຫັ້ນແຫຼະ ກໍ່ກຳແພງວັດໄປເນາະ. ມັນເຮົາກໍຍັງຢູ່ເດ້ພີ່ນ້ອງ ມັນແກ້ວມັນຫຍັງ ບໍ່ໄດ້ຂຸດມັນນະ ແຖວນີ້ກໍຍັງເບິດນະ ຂຸດໄປກໍບໍ່ໄດ້ກິນ ເຂົາບໍ່ຄ່ອຍກິນປານໃດນະ. ຮູ້ສຶກວ່າຄັນ ຫາຕົ້ນກ້ວຍຕີບທາກ່ອນ ມືຄັນ ມືມັນເປັນຜື່ນເປັນຫຍັງຂຶ້ນ ເປັນຈັ່ງໃດ ຄືໄໝ້ກິນຄືຫຍັງນີ້ ດຽວເບິ່ງກ່ອນ. ໂອ້ ໝາກເຂືອພີ່ນ້ອງ ໝາກເຂືອກໍບໍ່ໄດ້ກິນຈັກເທື່ອ. ໂອ້ ມີໝາກຫຼາຍເຊີຍ ເບິ່ງດູ ແກ່ເບິດເລີຍ. ອ່ອນນຳແກ່ນຳ ຢູ່ໃນຕົ້ນໝາກພ້າວ ໝາກເຂືອ. ໝາກນາວກໍມີຢູ່ 10 ກວ່າໜ່ວຍ ບໍ່ທັນພໍນັ້ນດອກ. ຕົ້ນໝາກມ່ວງທາງນີ້ກໍເລີ່ມແຕກຂຶ້ນມາເບິດແລ້ວ ອ່ອນໆ ຈັກປີຊິໄດ້ກິນພີ່ນ້ອງເອີຍ. ຕົ້ນໝາກມ່ວງກໍໄດ້ ອັບເດດໃຫ້ເບິ່ງ ຊິເປັນໝາກມ່ວງຫຍັງປູກໄປ. ອັນນີ້ຕົ້ນໝາກພ້າວ ຕົ້ນໝາກພ້າວ. ປາໃນໜອງກໍມີພໍໄດ້ກິນຢູ່ດອກ ແຊວໆຢູ່ພີ່ນ້ອງ ມັນຫາກບໍ່ທັນໃຫຍ່. ໜອງນີ້ປາຫວ່ານລົງໄປກໍຖືວ່າຖືກເດ້ ບໍ່ໄດ້ເສຍ ມັນຫຼາຍໂຕແດ່ເດ້. ໂອ້ ແຊວໆຢູ່ ບ່ອນແຊວໆຢູ່. ສຽງຜູ້ໃຫຍ່ບ້ານ ມັນຊິສະຫວ່າງປະກາດ ພີ່ນ້ອງ ໃກ້ຈະຮອດງານບຸນບ້ານເພິ່ນແລ້ວ ເພິ່ນວ່າ ວັນທີ 20 ນີ້ແຫຼະ ບຸນຜ້າປ່າ ທີ 20. ເດັກນ້ອຍເຂົາຊິໄປຟ້ອນຕິ ເຮັດຈັ່ງໃດ? ເດັກນ້ອຍກຳລັງຊ້ອມຟ້ອນວ່າຊັ້ນ ຊ້ອມຟ້ອນ ຊ້ອມລຳ ຟ້ອນລຳຢູ່ມື້ງານຫັ້ນແຫຼະ. ພໍເປັນສີສັນ. ໄດ້ມາແລ້ວພີ່ນ້ອງເອີຍ ຜັກແກງຂີ້ຂຽດນ້ອຍ. ບວບນຳໄປໃສ່ແກງພີ່ນ້ອງເອີຍ. ໂອ້ ມັນສຸ່ມແທ້ນີ້ ຍັງພໍໄດ້ກິນຢູ່ດອກນີ້ ມັນສຸ່ມ. ພໍດີໃສ່ຊ່ຳນີ້ເນາະ ບວບ ໝາກບວບ. ເດັກນ້ອຍເຮັດຫຍັງເດ້ຢູ່ເທິງ? ໄປຫາຫຍັງນະມື້ນີ້? ກິນຫຍັງກໍກິນໄປແຫຼະ. ອັນນີ້ສຽບລູກຊີ້ນໜຶ້ງ ຈັກໄມ້ລະ ໄຟມອດບໍ? ມັນຊິຕິດຢູ່ ຍັງມີຖ່ານຢູ່ ຍັງບໍ່ລົ້ນ. ໂອ້ຍ ກຽດໃນຕູ້ເຢັນເດີ. ໂອເຄ ເຮົາກໍໄດ້ສີ່ອັນ. ໄວ້ຈະເຮັດຢູ່ເຮັດກິນພີ່ນ້ອງເອີຍ. ດີເດີ. ອັນນີ້ເອົາຕົວໃໝ່ໄດ້ບໍ່? ພໍ້ກັນໃໝ່ພີ່ນ້ອງເອີຍ. ຂອບຄຸນຫຼາຍໆທີ່ມາຮັບຊົມເນາະ. ຕື່ນເຊົ້າມາກໍໄດ້ຍິນສຽງນົກ ເຫັນບໍ່? ສຽງນົກເຂົາ ມັນກໍສຽງນົກສາລະພັດນະ ແຊວໆ ນົກກະຈາບສ່ວນຫຼາຍ. ອັນນີ້ເປັນນົກເຂົາຂັນຢູ່ນີ້ ສຽງແຊວໆຢູ່. ຢູ່ອັນໄກໝູ່ກໍຊິແນວນີ້ແຫຼະພີ່ນ້ອງ ງຽບ ບໍ່ໄດ້ຍິນສຽງໃຜເວົ້າ ບໍ່ໄດ້ຍິນສຽງໃຜປາກຫຍັງດອກ. ມີແຕ່ຟັງແຕ່ສຽງນົກສຽງຫຍັງນີ້ແຫຼະໄປ ສະບາຍໆ ບໍ່ຕ້ອງອີ່ຫຍັງມາກມາຍພີ່ນ້ອງ ບໍ່ວຸ່ນວາຍກັບໃຜ. ໄກ່ເຮົາກໍບໍ່ໄປກິນຂອງໃຜ ກິນກໍກິນຂອງເຮົາເອງ. ມັນກະໄຄແດ່ພີ່ນ້ອງ ບໍ່ໄດ້ເວົ້າຫຍັງໃຫ້ກັນ. ນັ້ນແຫຼະ ຂອບຄຸນຫຼາຍໆ ພໍ້ກັນໃໝ່ເດີພີ່ນ້ອງເດີ.